အာရက္ခပြည်သူပြည်သားတို့အားလုံး ဂါရဝပါ။ ကျွန်တော်တို့ Arakan Princess Media ၏ မိုးတစ်ပတ်သတင်း အစီအစဉ်ကနေ ပြန်လည် ကြိုဆိုလိုက်ပါတယ်။ ယနေ့ ရခိုင်သက္ကရာဇ် 1388 ခုနှစ် တန်ခူးလပြည့်ကျော် 9 ရက်၊ ခရစ်နှစ် 2025 ခုနှစ် ဧပြီ 21 ရက် တနင်္လာနေ့ မိုးတစ်ပတ်သတင်း အစီအစဉ်တိကို ကျွန်တော် ဓညဦးနဲ့အတူ အကျွမ်း မျိုးမြတ်တို့က တင်ဆက်ပီးလွာ်ဖို့စွာပါ။ ဟုတ်ပါယင် မမျိုးမြတ်။ ယနေ့ မိုးတစ်ပတ် တင်ဆက်ပီးလွာ်ဖို့ သတင်းတိကတော့ ခ လိတ်ချောင်း အန္တရာယ်ကြောင့် ကျောက်တော်မြို့ခံတချို့ ဘေးလွတ်ရာသို့ တိမ်းရှောင် ဆိုရေ သတင်း၊ စစ်ကောင်စီ လိတ်ချောင်း အန္တရာယ်ကို အထူး သတိထားကတ်ဖို့နှင့် ဗုံးခိုကျင်းတိ တူးထားကတ်ဖို့ အာရက္ခဒေသနေ ပြည်သူတို့ကို အာရက္ခပြည်သူ့တော်လှန်ရေးအစိုးရ နှိုးဆော် တိုက်တွန်းလို့ဟိုင်ပါရေ။ မောင်တောမှာ ပျက်စီးနေရေ တပ်ထား နှစ်ခုကို အာရက္ခတပ်တော် အရှင်းမင်း ပြုပြင်နေ ဆိုရေ သတင်းတို့ပါ။ မမျိုးမြတ်ဘက်ကို ရောက်ဟုနေရေ သတင်းတိကိုလည်း တစ်ခါလောက် ပြောပြပီးပါဗျာ။ ဟုတ်ပါရေ ကိုဓညဦး။ အကျွမ်းဘက်သို့ ရောက်ဟုနေရေ ပြင်ပသတင်းတိကတော့ ခ ဘီလင်းမြို့ မောင်းစိုးရွာ ဘုန်းကြီးကျောင်းကို စစ်ကောင်စီ ဗုံးကြဲတိုက်ခိုက်လို့ ကိုယ်ဝန်တစ်ပါး အပါအဝင် သုံးယောက် သေဆုံးလွာ်ပါရေ။ မန္တလေးတိုင်းမှာ စစ်ကောင်စီ လေကြောင်းတိုက်ခိုက်မှုကြောင့် အရပ်သား 40 ကျော် သေဆုံးလွာ်ပါရေ။ ဖလမ်းမြို့သိမ်း စစ်ဆင်ရေးအတွင်း ခလရ 268 က ထွက်ပြေးလွာ်ရေ စစ်ကောင်စီတပ်သားတိ အားလုံးကို ဖမ်းမိထားပါရေ။ ယင်း ပြင်ပသတင်းတိ အပါအဝင် တခြား စိတ်ဝင်စားဖို့ကောင်းရေ အားကစားသတင်းတိကိုလည်း တင်ဆက်ပီးလွာ်ဖို့ ဟိုင်ပါရေ။ အရင်ဦးဆုံးအနေနဲ့ အကိုဘက်သို့ ရောက်ဟုနေရေ ပြည်တွင်းသတင်းတိကို တစ်ခါလောက် ပြောပြပီးပါဗျာ။ ဟုတ်ပါယင် မမျိုးမြတ်။ အရင်ဆုံး တစ်ပုဒ်အနေနဲ့ လိတ်ချောင်း အန္တရာယ်ကြောင့် ကျောက်တော်မြို့ခံတချို့ ဘေးလွတ်ရာသို့ တိမ်းရှောင် ဆိုရေ သတင်းနဲ့ စပါမယ်။ ဖက်ဆိုက် စစ်ကောင်စီ လိတ်ချောင်း အန္တရာယ်ကြောင့် ကျောက်တော်မြို့ခံတချို့စွာ ဧပြီ 20 ရက်နေ့မှာ ဘေးလွတ်ရာ နေရာတိသို့ ရှောင်နေကတ်တယ်လို့ မြို့ခံတိက ပြောပါရေ။ ကျောက်တော်မြို့ခံတစ်ယောက်က လူတိ အိပ်မောကျနေရေ အချိန်မှာ ရည်ရွယ်ချက်ဟိဟိ ပြည်သူကို ဦးတည်မနာ မြို့ကို လာပစ်စွာပါ။ ကျောက်တော်မြို့ကို မကြာမကြာ လာပစ်နေပါရေ။ မြို့ကလူတိ ဘေးလွတ်ရာသို့ ရှောင်နေကတ်ပါရေလို့ ဆိုပါရေ။ ဖက်ဆိုက် စစ်ကောင်စီစွာ ဧပြီ 2 ရက်နေ့ကနေ 22 ရက်နေ့အထိ သုံး ပတ်အကြာ တစ်နိုင်ငံလုံး အပစ်အခတ်ရပ်စဲကြောင်း သူတို့ကိုယ်တိုင် ထုတ်ပြန်ထားကေလည်း တိုက်ပွဲ ဖြစ်ပွားခြင်း လုံးဝမရှိရေ အပြစ်မဲ့ အရပ်သား ပြည်သူတို့ နေထိုင်ရာ မြို့ရွာတိကို ဦးတည်လို့ လိတ်ချောင်းကနေ မနာ ရည်ရွယ်ချက်ဟိဟိ နေ့စဉ်နေ့တိုင်း လာရေချရေ ပစ်ခတ် တိုက်ခိုက်လို့ ဟိုင်နေစွာပါ။ ကျောက်တော်မြို့ကို ဧပြီ 19 ရက်နေ့ မိုးထက်စောစောမှာ ဖက်ဆိုက် စစ်ကောင်စီက လေး ကြိမ်တိုင်တိုင် ဗုံးချတိုက်ခိုက်ခလို့ အရပ်သားပြည်သူတစ်ယောက် သေဆုံးလွာ်ပီးက့ 22 ယောက် ထိခိုက်ဒဏ်ရာ ရရှိလွာ်ပါရေ။ ယင်းအပြင် ကျောက်တော်မြို့ကို ပြီးခရေ ဧပြီ 13 ရက်နေ့ မိုးထ 9 နာရီလောက်မှာလည်း ဖက်ဆိုက် စစ်ကောင်စီက ဂျက်ဖိုက်တာတစ်စီးနှင့် ဗုံးချခလို့ အရှင်တစ်ယောက် အပါအဝင် ပြည်သူသုံးယောက် ဒဏ်ရာ ရရှိလွာ်ခပါသေးရေ။ အရတစ်ပုဒ်အနေနဲ့ စစ်ကောင်စီ လိတ်ချောင်း အန္တရာယ်ကို အထူးသတိထားကတ်ဖို့နှင့် ဗုံးခိုကျင်းတိ တူးထားကတ်ဖို့ အာရက္ခဒေသနေ ပြည်သူတို့ကို အာရက္ခပြည်သူ့တော်လှန်ရေးအစိုးရ နှိုးဆော် တိုက်တွန်း ဆိုရေ သတင်းကိုလည်း ပြောပြပီးပါမယ်။ အာရက္ခဒေသမှာ ဖက်ဆိုက် စစ်ကောင်စီက လေကြောင်း တိုက်ခိုက်မှုတိ ရည်ရွယ်ချက်ဟိဟိ ပြုလုပ်လာရေအတွက် အာရက္ခဒေသနေ ပြည်သူတို့အနေနဲ့ လိတ်ချောင်း အန္တရာယ်ကို အထူးသတိထားကတ်ဖို့နှင့် ဗုံးခိုကျင်းတိ တူးထားကတ်ဖို့ကို အာရက္ခပြည်သူ့တော်လှန်ရေးအစိုးရက ထပ်မံ နှိုးဆော် တိုက်တွန်းနေရေလို့ ဒေသခံတို့က ပြောပါရေ။ အာရက္ခဒေသ တစ်ခုလုံးနီးပါးကို လည်လွှဲထားရရေ စစ်ရှုံး ဖက်ဆိုက် စစ်ကောင်စီစွာ အခုရက်ပိုင်းအတွင်း အာရက္ခဒေသက အပြစ်မဲ့ ပြည်သူတို့ နေထိုင်ရာ မြို့ ရပ်ရွာတိကို အငြိုးတကြီးနှင့် လေကြောင်း တိုက်ခိုက်မှုတိ ထပ်မံ လုပ်ဆောင်နေစွာပါ။ ယ ရက်ပိုင်း အာရက္ခပြည်သူ့တော်လှန်ရေးအစိုးရက လိတ်ချောင်းရန်ကို သတိထားကတ်ဖို့ နှိုးဆော်စွာတိ ဟိုင်ပါရေ။ ပေါ့ပေါ့လျော့လျော့ မနေကတ်ဖို့၊ ဗုံးခိုကျင်းတိ တူးထားကတ်ဖို့၊ လူစုလူဝေး အများကြီးနှင့် ပွဲလမ်းသဘင်တိ သတိထားလုပ်ဖို့ကို သတိပေး နှိုးဆော်နေစွာပါ။ ယ ရက်ပိုင်း စစ်ကောင်စီကလည်း ပြည်သူတို့ကို ပစ်မှတ်ထားပီးက့ ရည်ရွယ်ချက်ဟိ ဗုံးကြဲနေလို့ ပြည်သူတို့အနေနဲ့ အထူးသတိထား လိုက်နာဖို့ လိုအပ်ပါရေလို့ တောင်ကုတ်ဒေသခံတစ်ယောက်က Arakan Princess Media ကို ပြောပါရေ။ ယင်း အပြင် အာရက္ခပြည်သူ့တော်လှန်ရေးအစိုးရက လိတ်ချောင်း အန္တရာယ်နှင့် ရင်ဆိုင်လာရရေအခါ ပြည်သူတို့ သိကို သိရဖို့ ဆောက်ဖို့ ရှောင်ဖို့ အချက်တိ ပါရေ အသိပညာပေး ဟောပြောပွဲတိကိုလည်း ကျင်းပ ပြုလုပ်ပီးနေရေလို့ သိရပါရေ။ အာရက္ခပြည်သူ့တော်လှန်ရေးအစိုးရအနေနဲ့ ကရို အပြီးသတ် သိမ်းပိုက်ထားရေ တောင်ကုတ်အပြင် ပလက်ဝ၊ ပေါက်တော၊ မင်းပြား၊ မြောက်ဦး၊ ကျောက်တော်၊ ရမ်းဗြဲ၊ မြေပုံ၊ ပုဏ္ဏားကျွန်း၊ ရသေ့တောင်၊ ဘူးသီးတောင်၊ မောင်တော၊ သံတွဲ၊ ဂွ၊ အမ်း စရေ မြို့နယ်တိမှာလည်း လိတ်ချောင်း အန္တရာယ် အထူးသတိထားကတ်ဖို့ လိတ်ချောင်းရန် ပညာပေး ဟောပြောစွာ လက်ကမ်းစာစောင်တိ ဖြန့်ဝေစွာအပြင် လိတ်ချောင်းရန် ကြိုတင် ပြင်ဆင်ထားရဖို့ အချက်တိ ပါရေ ဆိုင်းဘုတ်တိကို မြို့ရွာဒေသတိမှာ စိုက်ထူပျာ သတိပေး နှိုးဆော်လို့ ဟိုင်ကြောင်းလည်း သိရပါရေ။ ဆက်လက်ပီးက့ ပြောပြချင်ရေ သတင်းက မောင်တောမှာ ပျက်စီးနေရေ တပ်ထား နှစ်ခုကို အာရက္ခတပ်တော် အရှင်းမင်း ပြုပြင်နေ ဆိုရေ သတင်းပါ။ မောင်တောမြို့နယ် မြောက်ပိုင်းက ဒေသခံတိ အဓိက လမ်းလာနေရေ ကရင်ချောင်း ဗော်ဒူလာ လမ်းပိုင်းအတွင်းက ပျက်စီးနေရေ တပ်ထား နှစ်ခုကို အာရက္ခတပ်တော်က အချိန်မီ ပြုပြင်နေရေလို့ မောင်တောဒေသခံတေက ပြောပါရေ။ ပျက်စီးနေရေ တံတားနှစ်ဆောက်မှာ မောင်တောမြို့နယ် မြောက်ပိုင်းအတွင်းက ဒေသခံတိ စားဝတ်နေရေးအတွက် အဓိက အသုံးပြုလာလာနေရေ ကရင်ချောင်း-ဗော်ဒူလာ လမ်းပိုင်းအတွင်းရှိ ခမောင်းဆိပ်တံတားနန့် သိုက်တုနား ခွဆုံတံတားတို့ ဖြစ်ခဲ့ပါရေ။ တံတားတိစွာ လာလာလို့ မရအောင်ထိ လုံးဝပျက်စီးနေစွာပါ။ ယွင်ကြောင့် ကားဆိုင်ကယ်အားလုံးစွာ ချောင်းထဲကတဆင့် ဆင်းပနာ လာနေရပါရေ။ အဂုတော့ ပွင့်လောင်းရာသီဆိုရေခါ ချောင်းမှာရေ မဟိန်းပါ လဟိန်းမှာတော့ အာရက္ခတပ်တော်ကနေ မိုးမကျခင်တော့ တံတားတိကို အချိန်မီ ပြန်ပြုပြင်နေပါရေလို့ ကရင်ချောင်းရွာသားတစ်ယောက်က Arakan Princess Media ကို ပြောပါရေ။ မျောက်ကျားချောင်းကို ဖြတ်ကူးထားရေ ယင်းတံတားတိစွာ မိုးရာသီအချိန်ခါပင် ရေတိုက်စားမှုကြောင့် ပြိုပျက်လာစွာ ဖြစ်တေလို့ သိရပါရေ။ ယင်းအပြင် ယင်းတံတားနှစ်ဆောက်စွာ ကရင်ချောင်း-ဗော်ဒူလာ လမ်းတစ်လျှောက် ကရင်ချောင်း-ရန်အောင်ပြင်-ဝကျိန်း-သာကိုက်ညာ-ရေနောက်ငါးသား-တမန်းသား-သိုက်တုနား-ခွဆုံ-ခမောင်းဆိပ်-ကြောင်နှစ်ဖက်-ဘောင်အောင်သပြေ-ဗော်ဒူလာ စရေ ရွာပေါင်း 30 လောက်က ဒေသခံတိ အဓိကထား အသုံးပြုလာလာနေရေ လမ်းတံတားတိ ဖြစ်ခဲ့ပါရေ။ ဟုတ်ပါရေ။ ဒေနေ့မိုးထဘဲ နားထောင်ခဲ့ရဖို့ ပြေပသတင်တိထဲက ပထမဦးဆုံးတစ်ပုဒ်အနေနဲ့ ဘီလင်းမြို့ မောင်းစိုးရွာ ဘုန်းကြီးကျောင်းကို စစ်ကောင်စီ ဗုံးကြဲတိုက်ခိုက်လို့ ကိုယ်ဝန်တစ်ပါးအပါအဝင် သုံးယောက် သေဆုံးလာပါရေ။ မွန်ပြည် ဘီလင်းမြို့ မောင်းစိုးရွာ ဘုန်းကြီးကျောင်းကို ဧပြီ 19 ရက်နေ့မှာ စစ်ကောင်စီတပ်က လေကြောင်းကနေပနာ လာရောက်ဗုံးကြဲတိုက်ခိုက်မှုတိ ပြုလုပ်ခဲ့ရေအတွက် ကိုယ်ဝန်တစ်ပါးနဲ့ အမျိုးသမီးနှစ်ယောက်အပါအဝင် စုစုပေါင်း သုံးယောက် သေဆုံးလာပြီးကေ ကိုးယောက် ထိခိုက်ဒဏ်ရာရရှိခဲ့ရေလို့ KNU က ထုတ်ပြန်ထားပါရေ။ ဖြစ်စဉ်မှာတော့ခါ ဧပြီ 19 ရက်နေ့ နံနက်ခင်း 11 နာရီ 9 မိနစ်အချိန်မှာ ဖက်ဆစ်စစ်ကောင်စီတပ်က ဂျက်ဖိုက်တာနဲ့ ပေါင် 500 ဗုံးတစ်လုံး ကြဲချတိုက်ခိုက်ခဲ့လို့ ဘီလင်းမြို့ မောင်းစိုးရွာ ဘုန်းကြီးကျောင်း ဆွမ်းစားဆောင်အတွင်း ကျရောက်ပေါက်ကွဲခဲ့ရေလို့ ဆိုပါရေ။ ယင်းဗုံးကျရောက်ပေါက်ကွဲမှုကြောင့် ဆွမ်းစားကျောင်းဆောင်အတွင်းရှိ အသက် 10 နှစ် ကိုယ်ဝန် ရှင်ကေလာသာ၊ ဆွမ်းကပ်လှူနေရေ ကျောင်းဒါယိကာမ နော်လှမြ 56 နှစ်နဲ့ နို့မဝေ 60 တို့မှာ နေရာမှာပင် ပွဲချင်းပြီး သေဆုံးခဲ့ပြီးကေ နောက်ထပ် ကိုယ်ဝန်တစ်ပါးအပါအဝင် အရပ်သားပြည်သူ ကိုးယောက်မှာလည်း ပြင်းထန်ဒဏ်ရာရရှိခဲ့ပြီးကေ ဆွမ်းစားကျောင်းဓမ္မာရုံနဲ့ ဘုန်းကြီးကျောင်း ကျောင်းတိုက်လည်း ပျက်စီးခဲ့ပါသေးရေ။ ယင်းအပြင် ဖက်ဆစ်စစ်ကောင်စီစွာ တိုက်ပွဲဖြစ်ပွားခြင်းမရှိရေ မောင်းစိုးရွာ ဘုန်းကြီးကျောင်းအတွင်းကို ဘုန်းကြီးတိနဲ့ ကိုယ်ဝန်တိ ဆွမ်းကပ်လှူဒါန်း လူအရပ်သားတိ ရှိနေရေ ဆွမ်းစားရှင်ကို ရည်ရွယ်ချက်ရှိရှိ ပစ်ခတ်တိုက်ခိုက်မှုတိ ပြုလုပ်ခဲ့ရေလို့ ထုတ်ပြန်ချက်မှာ ဖော်ပြထားပါသေးရေ။ ဆက်လက်ပြီးကေ မန္တလေးတိုင်းမှာ စစ်ကောင်စီ လေကြောင်းတိုက်ခိုက်မှုကြောင့် အရပ်သား 40 ကျော် သေဆုံးလာပါရေ။ မြန်မာပြည် မန္တလေးတိုင်း သပိတ်ကျင်းမြို့နယ်၊ စဉ့်ကူးမြို့နယ်နဲ့ မတ္တရာမြို့နယ်တို့မှာ ဖက်ဆစ်စစ်ကောင်စီ လေကြောင်းတိုက်ခိုက်မှုကြောင့် အရပ်သား 41 ယောက်ထက်မနည်း သေဆုံးခဲ့ပြီးကေ 60 ထက်မနည်း ထိခိုက်ဒဏ်ရာရရှိလာရေလို့ ပြည်သူ့ကာကွယ်ရေးတပ်မတော် မန္တလေး MDY PDF က ဧပြီ 19 ရက်နေ့မှာ သတင်းထုတ်ပြန်ပါရေ။ ထုတ်ပြန်ချက်အတွင်းမှာတော့ခါ ဖက်ဆစ်စစ်ကောင်စီစွာ အရပ်သားတိ နေထိုင်ရေ သပိတ်ကျင်းမြို့နယ်ကို လေကြောင်းကနေ 13 ကြိမ်၊ စဉ့်ကူးမြို့နယ်ကို လေးကြိမ်နဲ့ မတ္တရာမြို့နယ်တို့ကို တစ်ကြိမ် ဗုံးကြဲတိုက်ခိုက်ခဲ့လို့ အပြစ်မဲ့ပြည်သူတိ အဂုပန် ထိခိုက်သေဆုံးလာရေလို့ ဆိုပါရေ။ သေဆုံးလာရေ လူတိအထဲမှာ အသက်မပြည့်သေးရေ အရှင် ခုနစ်ယောက်ထက်မနည်း ပါဝင်ရေလို့ သိရပါရေ။ ယင်းအပြင် ဖက်ဆစ်စစ်ကောင်စီစွာ လေကြောင်းတိုက်ခိုက်မှုတိကို စစ်ဘက်ဆိုင်ရာ ပစ်မှတ်မဟုတ်ဘဲနဲ့ ပြည်သူလူထုတိ အများဆုံး လာလာနေထိုင်ရေ ဈေးတန်း၊ စာသင်ကျောင်း၊ ဘုန်းကြီးကျောင်း အပါအဝင် လူနေအိမ်တိကို ပစ်မှတ်ထား တိုက်ခိုက်နေရေအတွက် မန္တလေးတိုင်းမှာ ဧပြီ 1 ရက်နေ့ကနေ 19 ရက်နေ့အတွင်းမှာ စာသင်ကျောင်းတစ်ကျောင်းနဲ့ လူနေအိမ် 54 ဆောင်တိ ပျက်စီးဆုံးရှုံးခဲ့ရပါသေးရေ။ ဖက်ဆစ်စစ်ကောင်စီစွာ ဧပြီ 2 ရက်နေ့ကပင် 22 ရက်နေ့အထိ အပစ်အခတ်ရပ်စဲကြောင်း ကြေညာထားကေလည်း ယင်းကာလတစ်လျှောက်မှာ အပစ်အခတ်ရပ်စဲခြင်းမရှိဘဲနဲ့ ပြည်သူလူထုတိအပေါ် ပစ်မှတ်ထားပနာ ဗုံးကြဲတိုက်ခိုက်မှုတိကို သိသာထင်ရှားစွာ ပြုလုပ်နေရေလို့လည်း သိရပါရေ။ ယင်းပင် စစ်ကောင်စီ လူသားချင်းစာနာမှုဆိုင်ရာ ယာယီအပစ်အခတ်ရပ်စဲထားရေ ကာလအတွင်းမှာတောင်မှ အရပ်သားပြည်သူတိအပေါ် ကျူးလွန်နေရေ စစ်ရာဇဝတ်မှုတိကို အင်အားကြီး နိုင်ငံတကာအဖွဲ့အစည်းတိအနေနဲ့ မျက်ခြည်မပြတ် စောင့်ကြည့်ပနာ လိုအပ်ကေ စစ်ကောင်စီကို လိုအပ်စွာပင် အရေးယူဆောင်ရွက်ပေးဖို့ တောင်းဆိုရေလို့ MDY PDF ၏ ထုတ်ပြန်ချက်အတွင်းမှာလည်း လေးနက်စွာ တိုက်တွန်းထားပါရေ။ အရာတစ်ပုဒ်အနေနဲ့ ဖလမ်းမြို့သိမ်း စစ်ဆင်ရေးအတွင်း ခလရ 268 က ထွက်ပြေးလာရေ စစ်ကောင်စီတပ်သားအားလုံးကို ဖမ်းမိထားပါရေ။ ဖလမ်းမြို့သိမ်း စစ်ဆင်ရေးအတွင်း ခလရ 268 တပ်ရင်းက ထွက်ပြေးလာရေ စစ်ကောင်စီတပ်သားတိကို ပြန်လည်ဖမ်းဆီးရမိထားရလို့ ချင်းညီနောင်အဖွဲ့ဝင် ချင်းအမျိုးသားကာကွယ်ရေးတပ် CNO CNDF ပြောခွင့်ရ ဆလိုင်းထက်မင်းက ဧပြီ 19 ရက်နေ့က ကျင်းပခဲ့ရေ ဖလမ်းမြို့သိမ်း ဂုဏ်ပြုပွဲအခမ်းအနားမှာ ပြောကြားခဲ့ပါရေ။ ။ ယင်းအခမ်းအနားအတွင်းမှာ ဆလိုင်သန်းမြင့်က 2024 စစ်ဆင်ရေးကာလမှာ စစ်သုံ့ပန်း 120 ယောက်ထိ ဖမ်းမိခပါရာ ဒေခုနှစ်အတွင်းမှာလည်း 175 ယောက်ထိ ဖမ်းဆီးရမိခရေလို့ ဆိုပါရေ။ ခလရ 268 ကို သိမ်းပိုက်စဉ်အတွင်းမှာ ထွက်ပြေးလွတ်မြောက်နီရေ စစ်သုံ့ပန်းတချို့ ဟိခကေလည်း ဒေခုလက်ဟိမှာတော့ခါ အားလုံးနီးပါးကို ဖမ်းဆီးရမိထားပြီးကေ ဥပဒေနှင့်အညီ ဖမ်းဆီးထိန်းသိမ်းထားရေလို့ သိရပါရေ။ ယင်းအပြင် 2024 ခုနှစ် နိုဝင်ဘာ 9 ရက်နေ့က စတင်ခရေ ဖလမ်းမြို့သိမ်းစစ်ဆင်ရေးအတွင်း လက်နက်ခဲယမ်းအပါအဝင် စစ်အသုံးအဆောင်အများအပြားကိုလည်း သိမ်းဆည်းရမိခပြီးကေ ချင်းညီနောင်နီနှင့် ဆက်လက်ပြီးကေ တင်းတိမ်အပါအဝင် ချင်းပြည်အတွင်းက စစ်ကောင်စီစခန်းအားလုံး ကင်းစင်အောင် လုပ်ဆောင်လာဖို့ ဖြစ်ပါရာ အညာဒေသ စစ်ဆင်ရေးတိမှာလည်း ပါဝင်ဆောင်ရွက်လာဖို့ ဖြစ်တယ်လို့လည်း ပြောဆိုထားပါရေ။ ဟုတ်ပါယ မမျိုးမရ။ အခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးခဲ့ပါမယ်။ ယင်းတိုက်ပွဲကြောင့် ခရိုအေးရှား လက်ရွေးစင်ကစားသမားဟောင်း ပိုဂရီဘက် သေဆုံးဆိုတဲ့ သတင်းပါ။ ခရိုအေးရှား လက်ရွေးစင် ကွင်းလယ်လူဟောင်း ပိုဂရီဘက်စွာ ကုန်ခရေ ဧပြီ 18 ရက်နေ့ သောကြာနေ့က ခရိုအေးရှားနိုင်ငံ ကာလိုဘက်မြို့မှာ ဖြစ်ခရေ ယာဉ်တိုက်မှုမှာ ပါဝင်ပြီးကေ အသက်ဆုံးရှုံးခရေလို့ ခရိုအေးရှား ဘောလုံးအဖွဲ့ချုပ်က အတည်ပြု ပြောကြားခပါရေ။ ယနေ့ညစပါ ခရိုအေးရှားအလယ်ပိုင်း ကာလိုဘက်မြို့မှာ ယာဉ်လေးစီး တိုက်မှုဖြစ်ခပါရာ ဒေထဲမှာ ပိုဂရီဘက်စွာ အပျော်တမ်းအသင်းမှာ ကစားသမား သုံးယောက်နှင့်တတူ ကားတစ်စီးထဲမှာ ပါဝင်ခရေလို့ ဒေသခံမီဒီယာတွေက ပြောပါရေ။ ဒေဖြစ်စဉ်မှာ တခြားကားတစ်စီးထဲက အသက် 42 နှစ်အရွယ် လူတစ်ယောက်လည်း သေဆုံးခပြီးကေ ပိုဂရီဘက်၏ ကားထဲက အသင်းဖော်တစ်ယောက်မှာလည်း ဒဏ်ရာပြင်းထန်ပါရာ ဆေးရုံမှာ ဆေးကုသမှု ခံယူနေရတယ်လို့ သိရပါရေ။ ခရိုအေးရှား လက်ရွေးစင်ကစားသမား ပိုဂရီဘက်စွာ သွေးကင်ဆာရောဂါ ခံစားနေရစွာကြောင့် 2015 ခုနှစ်က ပရော်ဖက်ရှင်နယ် ဘောလုံးကစားသမားဘဝကနေ အနားယူခရပြီးကေ လက်ဟိမှာ အပျော်တမ်းကလပ် ဗီနက်စ်အသင်းနှင့်တတူ အပျော်တမ်းပွဲတိမှာ ပါဝင်ကစားနေသူ ဖြစ်ပါရေ။ အသက် 39 နှစ်အရွယ် ပိုဂရီဘက်စွာ ကလပ်အသင်းကစားသမားဘဝတစ်လျှောက် ဒိုင်နမို ဇာရက်၊ မိုနာကို၊ ဆေးဘက်အသင်းတိမှာ ကစားခပြီးကေ ခရိုအေးရှား လက်ရွေးစင်အသင်းအတွက်လည်း 2018 ကနေ 2010 ခုနှစ်အထိ နိုင်ငံတကာပွဲ 15 ပွဲ ပါဝင်ကစားခစွာ ဖြစ်ပါရေ။ ဆက်လက်ပြီးကေ အမျိုးသမီး ချန်ပီယံလိဂ် ဆီမီးဖိုင်နယ် ပထမကျော့မှာ အာဆင်နယ် ရှုံးပွဲနှင့် ကြုံတွေ့ပါရေ။ ဒေနေ့ မိုးထစောစောက အမ်မိတ်ကွင်းမှာ လက်ခံကစားခရေ အမျိုးသမီး ချန်ပီယံလိဂ် ဆီမီးဖိုင်နယ် ပထမကျော့မှာ အိမ်ရှင် အာဆင်နယ် အမျိုးသမီးအသင်းက ဥရောပချန်ပီယံ လီယွန် အမျိုးသမီးအသင်းကို 1 ဂိုး 2 ဂိုးနှင့် ရှုံးနိမ့်လိုက်ရေလို့ သိရပါရေ။ ပြိုင်ဖက် လီယွန်အသင်းစွာ ပွဲချိန် 17 မိနစ်မှာ တိုက်စစ်မှူး ဒိုင်ယာနီက 1 ဂိုး၊